project များလုပ်မယ်မင်္ဂလာပါရှင်။တိုင်းဆက်လံခံတွေကိုတင်ဆက်ပေးနေတယ်။တိုင်းတက်တယ်မဲ့ channel ကနေပြီးတော့ project များလုံးကိုပြန်လည်ပြီးတော့ကြိုးဆိုးလိုက်ပါတယ်။ဒီနေ့မှာတော့ project များလုံးနဲ့ဆင်ဖို့အတွက်စာရေးသူဝန်ထမ်းအောင်ရေလေးလွေပေးတာသွေးချေရလို့အမိရတဲ့တိုင်းဆက်လံခံတွေအပိုင်းဆက်ချောင်းကိုတင်ဆက်ပေးတော့မှာပဲဖြစ်ပါတယ်ရှင်။ project များလုံးကလိုက်ပါလို့နားဆင်ပေးပါအောင်ရှင်။ပထမလူကရှင်းလိုက်ပါရှင်ကြောင်းမင်းကတိတ်တိတ်ချာမသိသေးပါဘူးကွာ။ तू ကမွေးနေ့ပွဲကိုဖျက်ပြီးတော့တခင်မလေးရဲ့အကျိုးဆောင်ရွက်ချင်တာကတခင်ရဲ့အချိန်ဝါကြောက်ဆိုတာမှတ်ထားစမ်းပါ။တော်ပြီတော်ပြီ။မင်းနဲ့အခြေတင်ပြောနေလို့လည်းအပူပဲ။သူ့ကိုပြန်ချရအောင်။ထူထူနေရကမြင်လဲနဲ့အမြင်တွေကသူတို့ထားခဲ့တဲ့အတိုင်းရှင်းနေကြသည်ကိုတွေ့ရတဲ့အတွက်စစ်စစ်ဆက်ဆက်နဲ့စစ်စစ်ချင်းပဲမပြောတော့ပဲ။ပြန်ပြီးတော့ထွက်သွားကြပါလေ။ထူထူနေရကမြင်ခွင်ကနေပြက်ွယ်သွားတဲ့အခါမှာထင်းလုံကမြင်လဲပေါ်နဲ့ဆင်းလာခဲ့ပါလေ။ရှုပ်ထွေတဲ့ပြဿနာတစ်ခုခုကသရိတ်ကံရေးတိုက်ထဲမှာပုံပေါက်နေပြီဖြစ်ကြောင်းတွေးမိလိုက်ပါတယ်။ဒိုင်မန်လည်းပါဝင်ပြီးတော့ပတ်သက်ခြင်းမရှိတဲ့အတွက်မြင်းလည်းနဲ့မြင်းတွေရှိနေတဲ့မြေကွက်လက်ကိုကြောခိုင်းပြီးတော့ထွက်လာခဲ့လိုက်ပါတယ်။တစ်ပင်ချုံတွေတွေကြာနေကွေပက်ပြီးတော့ရှောက်သွားလေရ။မြေကွက်လက်နဲ့တဖြည်းဖြည်းနဲ့ဝေးပြီးတော့ဝေးပြီးတော့သွားလေပါတယ်။အခုချိန်တော့ဆိုရင်သရိတ်ကံရေးတိုက်စီကိုသွားရလမ်းထဲမှာလူသူရှင်းသွားလာပြီးဟုတ်ယူဆမိလိုက်ပါတယ်။ဒါကြောင့်မို့လမ်းမဘက်ကိုဦးတည်ပြီးတော့ထွက်လာခဲ့လိုက်ပါတယ်။ရှေ့ဆက်ပြီးတော့ရှောက်လာခဲ့ရင်မကြပါ။မြင်းခွာတန်းတွေထွက်ပေါ်လာသည်ကိုကြားလိုက်ပါတယ်။ထင်းလုံကလှမ်းပြီးတော့ကြေးလိုက်ပါတယ်။အဲဒီခါမှာတော့တောရဲ့အတွင်းဘက်ကိုမြင်းနှကကတုံးဆိုင်ပြီးတော့နှင်းသွားသည်ကိုရှေ့ခနဲ့ပင်တွေ့မြင်လိုက်ပါတယ်။ထင်းလုံကရှင်းထိုက်သွားခဲ့ပြီ။လမ်းမကမြင်းနဲ့နန်းနဲ့ပြစ်သွားတယ်။မြင်းစည်းသမားပါလားဟုလှုပ်ခနဲ့ပင်ရေရွတ်မိလိုက်ပါတယ်။မြင်းစည်းသမားတွေကခက်လန်လန်ကနေတုံးဆိုင်စီပြီးတော့ရှင်းခနဲ့ပင်ဖြက်ကျော်သွားသည်ဖြစ်ပေမဲ့လည်းထင်းလုံကမှဲ့မိလိုက်ပါတယ်။သူ့ရဲ့ရင်ထဲမှာငုတ်ရှိုးနေခဲ့တယ်။မကြေမနဲ့စိတ်တွေကလည်းပြန်လဲပြီးတော့ဖြစ်ပေါ်လာခဲ့ပါတယ်။သိကြသေးတာပေါ့ကွာ။ကျုံသွားပြီးတော့မြေပေါ်မှာခြေဆောက်ပြီးလေမြန်စွာနဲ့ပြေးပြီးတော့လိုက်ပါသွားလိမ့်ပါတယ်။မြင်းစီသမားတွေကပုံမှုပြီးတော့နေဆိုင်တဲ့တောအုပ်တဲကိုတုံဆိုင်ပြီးတော့စီးနေဝင်ရောက်သွားခြင်းပင်ဖြစ်ပါတယ်။တစ်ပင်ချုံတွေကထူထပ်စွာရှိနေပြီးခက်နဲ့လိုက်ကြတဲ့သိကံများကြားနေမြင့်ကိုကျင်လဲစွာနဲ့စီနေသွားခြင်းပင်ဖြစ်ပါတော့တယ်။တောရဲ့တွင်မှာရိတ်ခနဲ့ရိတ်ခနဲ့နဲ့စီနေပြီးတော့ဝင်ရောက်သွားခဲ့ပြီးတက္ကနတွင်မှာပင်မြင့်ဝင်ကနဲ့ကွဲပြောက်သွားလိမ့်ပါတော့တယ်။ထင်းလုံကပေါ်ပါလှမြဲစွာနဲ့ပြေးပြီးတော့လိုက်သွားပင်မှလည်းမြင်းစီသမားမမီပဲဖြစ်နေပါတယ်။ထင်းလုံကပို့ပြီးတော့မကြည့်မနဲ့ဖြစ်လာခဲ့ပါတယ်။ခြေလင်းကိုရက်ပြီးတော့အရက်လေးမျက်နှာကိုအကဲခဲ့ပြီးတော့ကြည့်လိုက်ပါတယ်။မြင်းစီသမားရဲ့အရက်ရောင်ပဲမတွေ့ရပါထင်းလုံကနှာဆွေ့ကြည့်လိုက်ပါလေ။မြင်းခွာတန်းကမကြတော့ပဲ။တိတ်ဆိတ်စွာနဲ့ကွဲပြောက်သွားပြီဖြစ်ပါလေ။ထင်းလုံကတက်တဲ့ချက်ကိုခေါက်လိုက်ပါလေ။မင်းပြေးလို့မလွတ်နိုင်ပါဘူးကွာ။သူကမြေပေါ်ငုတ်ကြည့်လိုက်ပါလေ။မြောက်ဘက်တောင်တဲ့ဒေတာထဲမှာနေထိုင်ခဲ့စဉ်ကမုတ်ဆိုးရဲ့အသက်ပညာကိုလည်းသင်ကြားထားခဲ့ရပါလေ။တားကကိုခြေရခဲပြီးတော့လိုက်နေကျွမ်းကျင်တဲ့အတွက်မြေပေါ်မှာထင်ကျန်နေတဲ့မြင်းခွာရတွေကိုကြည့်ပြီးတော့ခြေရခံလိုက်ခြင်းပင်ဖြစ်ပါတော့တယ်။မြေပေါ်မှာမြက်ပင်တွေရဲ့ကျွေတွေနဲ့ရှုပ်ပွနေလေးပါတယ်။ဒိုင်မန်လည်းမကြသေးမိကဖြတ်တန်းသွားတဲ့လလက်ဆက်ဆက်မြင်းခွာရတွေကထင်းပြီးတော့ကြံရည်နေသည်ကိုတွေးရှိလိုက်ပါတယ်။ထင်းလုံကမဲ့ပြုံပြုံလိုက်ပါတယ်။မင်းကမတွေ့ရမချင်းမင်းရဲ့နောက်ငါလိုက်နေမှာပဲ။မြင်းခွာရတွေကိုမျက်ချီမပြတ်ရှာဖွေကြည့်လိုက်ရင်ခြေရခဲပြီးတော့လိုက်ပါသွားလေးပါတယ်။တောင်းရဲ့အတွင်မှာရရှိသွားတဲ့ခါမှာတော့တိပင်ချုံတွဲတွေကပို့ပြီးတော့ထူထပ်လာခဲ့ပါတယ်။လူတရကလွလွလပ်လပ်နဲ့သွားဖို့ကိုပဲခက်ခဲလာတဲ့နေရာမှာမြင်းကိုစီးပြီးတော့ဖြတ်ကျော်သွားနိုင်တဲ့လူအံ့ဩလာခဲ့ရပါတယ်။မြေပေါ်မှာမြက်ပင်များချုံတွဲပိတ်ပေါင်များထူထပ်စွာရှိနေခြင်းကြောင့်မြင်းခွာရတွေကတဖြည်းဖြည်းနဲ့ပြက်ွယ်သွားလိမ့်ပါတော့တယ်။လူကောမြင်းကောမြင်းခွာရပါပျောက်ဆုံးသွားတဲ့အဖြစ်ပင်ထင်းလုံကမပေါ်စားဖို့တော့ပါအရှိစီကိုခက်တွတ်လှမ်းပြီးတော့ဟိုးဟိုးဒီဒီပင်ရှာဖွေကြည့်လိုက်ပါတယ်။ချုံပေါ်ရီတစ်ခုကိုဖြတ်ကျော်ပြီးတာနဲ့ခင်ကနေပဲလှုပ်ကနေပဲရေရွတ်ပြီးတော့ခြေလင်းကိုရှာလိုက်မိပါတယ်။အကြံကတော့မလန်မကင်တနေရမှာတောင်ကုန်းလေးတစ်ခုကရှိနေပြီးတော့ထိုတောင်ကုန်းပေါ်မှာအဆောင်တစ်လုံးရှိနေသည်ကိုတွေ့မြင်လိုက်ရခြင်းကြပဲဖြစ်လိမ့်ပါတယ်။နှစ်ဆိုင်တဲ့တောအုပ်တွေမှာအဆောင်လုံးတစ်လုံးကအမှန်မင်းသိရှိနေပါတော့တယ်။တောင်ကုန်းလေးကအုံမုတ်ခွက်တစ်ခုကိုမှောက်လျက်နေထားနေလုံလုံမုံမုံလေးနဲ့တတိတခြားသိရှိနေပါတယ်။တောင်ချီမှာတော့ဆဲလဲနဲ့တစ်ပင်ချုံတွေကထူထက်စွာနဲ့ဖုံးလွှဲနေလေးပြီးတော့တန်ကုန်ထက်မှာတော့တိပင်းတဲ့ချိုးသာရှိနေပါတယ်။တ
ตีเล่าเรื่องเนี่ยสาวเล่าท่าเลยสาวของตีเล่าก็ชินในไปทุกสาวยังชินมาเนาะดูได้เชียวกันเล่าเชียร์ลานในใจเดียวด้วยไม่ไล่ไปเท่านั้นมีเงินหัวเงี้ยมอไปด้วยชินในไม่ไปตอนแรกเนี่ยมาไปดูว่ามีอะไรไปด้วยสาวท่าว่าเลยด้วยเนี่ยที่ยังเดียดได้ตัวเรื่องใหญ่ยังไล่ไปชินโฮจ้าพงษ์ยังอ้อจ้าเสวงด้วยมาชินในใจตัวเรื่องยังไล่ไปทีสาวงาตัวเรื่องใหญ่ยังไล่ไปชินโฮจ้าพงษ์เนี่ยเป็นตัวเนี่ยแม่ไหม ตัวใหญ่ตัวใหญ่ไม่สมีตางงบอกลุยใหญ่ดีกว่าเลี้ยงแม่สอนเนี่ยแต่ตัวตัวใหญ่ไม่ไล่ไปเนี่ยชี้จังทุลุยอวสานเลยก็วิ่งตั้งแต่เวลาตัวเก็บไปฮะแต่ไม่ใช่ทำไมเทียนหลงอ่ะแล้วเราเชื่อใจเป็นเพื่อนรักเก็บไปเชื่อเชื่อวิ่งเส้นทางมันนี่รอไปตางงเลี้ยงสิ่งอุดีไปรอพี่ตัวไม่ไล่ไปตางงที่อยู่ชาวเด็กขามาเนาะไอ้สายอวสานหายลุยก็ตามโอ้แต่เล่นเชื่อมาโคตรสุดที่เลือดสุดเนี่ยลุยสุดคอยไปเนาะ สาวเจ้าเนี่ยจะดีกว่าด้วยมีอะไรไปสาวเรียนมาตีอ่ะตางงบอกแต่ตัวผมมาเลยกูบ้างได้มาเลยมีสิ่งที่มากะสาวเจ้าด้วยลงอ่ะไม่ยอมมีอ่ะตางงบอกแต่ตัวนายแกดิวด้วยมียาบีเพียบไปเที่ยวงานเลยมีสิ่งที่มามีแกรู้ไปตางงบอกแต่แรงใจของมาตัวไปไหนไปอ่ะในกูไปแล้วแต่ตัวเลยไปแต่เป็นช่องเลยเนี่ยเจ้าต้องเจ้าเขมียงอากาศกูอยู่ไปแล้วแต่ตัวเจมิเพียบไปสาวเจ้าด้วยอ่ะมีสิ่งที่มาเอาละกัน เที่ยงหลงหลังก็ตอนนี้มีผิวมีจ้าบ้างเที่ยงหลงก็ตั้งงบอกยาวตัวเลยขามาแล้วมีสิ่งที่มาเอาชาพูดจีไรไปมีสิ่งที่มาอยากเชื่อมาแล้วอยากเกิดตัวบีบไปเพลย์ไปเที่ยงหลงก็ไม่เจอมันเป็นเพียตัวยาเบียมาเลยไอ้เนี่ยเอาเงินตัวเราไปเพียไหมแต่เราไอ้สิ่งแรงไปดอกจีไรไปตั้งงบอกยาวกามะแต่เราไอ้เงาเอาตอนเลี้ยงจีมาไปเยอะใครข้าสอนในที่สาวทาดีกว่าด้วยมียาเลยไปไอ้เชิดกามาอีมา อาสาวงายก็สาวเจ้าในที่อยู่ด้วยยาไปทูลูเรียกตัวเองยืนได้ไหมอาสาวเจ้ามีอาเกลอาสาวอย่างว่าเส้นท่าเจนอ่ะไม่ใช่บ้างไอ้ยังตัวสองเลยสาววัวเส้นท่าจะไปเนาะถ้าก็สิใช้ตัวท่าจะเลยฮะมองใส่สีได้ก็พูดกันอุ้งสองเด็กมีอะไรก็สาวจะลาจ้าตัวมีอาเพียจ้าด้วยสิไล่ไปไอ้เนี่ยว่าเมื่อไงล่ะชินีมาไหมเที่ยงหลังอ่ะด้วยมีไล่ไปตัวอ่ะอาเกลแค่ไปด้วยจีนเองใช่ไหมไอ้เชี่ยสิวรู้ตัวอย่างเช่าลาเตียวด้วยมีไล่ไปท
ตัวเราตัวยากันแต่เราไอเดียวแค่ตัวแบบแรงไปด้วยเว้นตัวจากไปเชียร์ยินเนี่ยเชียร์ชูตัวเมียเลยอาเชียร์เจ้าเทหลงอ่ะก็น่ามันยังเป็นเพื่อนลายยาไปเต้าไอเดียวเว้นตัวลูเรศใส่ด้วยกันเพื่อปล่อยลากเกย์ไปเทหลงอ่ะเจริญเด็กขามาแล้วตั้งงบมาแนวแท้ลูเรศว่าเช่าลาติวตัวเมียลายไปลูเนียกันตามหมดแต่ละจ้าเจมเพียบไปอ่ะเสาร์เจริญกันฮัตตาเนี่ยจ้าเจมเพียบไป จิมูเน่เซงเกวนไปสู่แล้วรู้ด้วยไหมแม่มาเลยเธอรู้เนี่ยกะจะสมิชิโอและเบมาเชื่อคุยท่าจ้าดูมีอาเป็นเพียบไปเอสเซาเจริญกะตั้งงบมาแต่ไหนตาสีเนจ้าไปได้ไหมเลยจิมูเน่เซงเกวนไปหนูกะก็อยู่มาใส่ไปเนี่ยเชื่อใจไปดอกแรงละเนจ้าไปเชื่อไรสิเอสเซาเจริญกะเงาอยู่เนี่ยตาสีไปดอกตายใครไรไปจิมูเน่เซงเกวนไปหนูกะจะอยากกูเดียจีไรไปจิมูกะเจ้าตาวิไลไหม เปลี่ยวไปเยอะแล้วนับไปกูเวียนไปเปลี่ยนอะไรไปเยอะตายใครไรไปสู้ชาติเจ้าเราในแต่ด้วยกันทั้งปอลาเข้าไปตัวเองยังได้กับสาวเจ้าด้วยกันจิมูเย่ตายใครมือมาแค่ไหนแม่เนี่ยสู้ชาติสว่าเอาเฮบีพยูพยเน่อนาไปกูเศร้าตัวเลยไปตัวชงะมีบอลเลยจ้าตัวเปลี่ยวเซงเกวนไปงะจะบอกเจ้าสว่าในเชียร์มอลายไปตัวตาสีไหนเชียร์ไม่ชีเดียด้วยสาวเจ้าด้วยกันน่าเศร้าตัวจ้าเลยไป แค่เล่นมันนี่ไปเนาะวันยันท่าจะไปจิมูกันเนาะเจ้าดูว่าเจ้าได้ปัญชีเนี่ยด้วยบุญลากันนะไม่รู้ว่าเอ๊ะสิ่งเนี่ยไปเป็นอะไรกันไหมฮุบพี่อะไรไปเอสเซาเจริญะตัวยาสกาวจะไปมาเลยป้ามาเปลี่ยนไปพี่ไปเนี่ยวันยันเนี่ยเสียไปด้วยวันยันท่าไรไปจิมูอ่ะจะบอกตัวเขยไปไม่รู้ว่าตาสีไหนเนี่ยเล่มหกไปเนี่ยไปจ้าเซ่ไปพี่สู้ๆเนี่ยเชี่ยวแล้วไม่รู้ตัวอะไรไปเอสเซาเจริญะไม่ใช่นายแมวตีจ้าไปมาเลย คู่แข่งไปดูตายไข่จ่าเลยไปจีมูกะอาสาวจะมีอาเจ้าเขาเว้นไปดูจีดาวเหนือชาวเนี่ยอาสาไม่พี่เป็นแกเจ้าไปดูตายไข่ไล่ไปสู้ชาติเจ้าเนี่ยแต่ด้วยกันจะได้เป็นทัพปอลาเกไปอาสาตรงเลยอย่างเงี้ยมีบัวมาเลยจ่าตัวไปเนาะเจ้าให้ดูด้วยกันเลยอนาไปกูเศร้าเลยอย่าเปลี่ยนไปอะไรใช่ไหมพี่เชื่อเลยฮ่าตาแต่เนี่ยใช่กันทัพปอลาเกไปอาสาด้วยกันเราเลิกเชื่อใจพี่พี่ตัวจ่าไป ไอ้เราไทยเหมือนชาวลาบิฮุเว้นแต่อาญาเนี่ยโอเหตุลายจ่าไป
မှန်ပါတယ်တစ်လုံးအိမ်တွေကနေအိမ်တော်ထိုင်ဝင်ကလှဲပြီးတော့ထွက်လာသည်ကိုတွေ့မြင်လိုက်ရပါတယ်ထင်းလုံးကကြောက်တော့တော်ရဲ့နောက်ွယ်မှာအေးအေးဆေးဆေးနဲ့ထိုင်ချလိုက်ပါတယ်တစ်လုံးအိမ်စီကိုသွားဖို့ကမလွယ်သေးတဲ့အတူတူတိုက်ပွဲကိုထိုင်ပြီးတော့ကြည့်နေချင်းကအကန့်ဆုံးဖြစ်သည်ဟုယူဆထားလိုက်ပါတယ်အိမ်တော်ထိုင်ဝင်ကအိမ်ရှိမိကွယ်လက်စီကိုခက်တွတ်တွတ်ပဲလှမ်းသွားလိုက်ပါတယ်အဆောက်ချက်တွေကဥညို့ပြီးတော့ကံတော့ပြုတ်လိုက်ပါတယ်အဆောက်ခေါင်းဆောင်ကသူတို့နေရာကတောင်ကုန်းပုံခွေပြုတ်ခြင်းမရပဲနဲ့တက်လာကြလို့တားဆင်းနေရပါတယ်ဟုအကျိုးကြောင့်ပြောပြလိုက်ပါတယ်အိမ်တော်ထိုင်ဝင်ကဥကောင်ကိုတက်ဆက်ဆက်ပဲညှိလိုက်ပါတယ်လက်ကိုဝေးရံပြပြီးတော့အဆောက်တွေကိုနောက်ဆုတ်သွားစေလိုက်ပါတယ်အဆောက်တွေကနောက်ဆုတ်သွားတဲ့အတွက်မြေကွက်လက်ထဲမှာအိမ်တော်ထိုင်ဝင်နဲ့ကျစ်စမီးရှိတဲ့လူနေရာတို့သာမျက်နှာချင်းဆိုင်ရံလျက်နဲ့ကြံရိတ်ခဲကြပါတယ်အိမ်တော်ထိုင်ဝင်ကကြီးမှုနဲ့စံကွန်းဖိန်တို့တစ်ချက်ပင်အကဲခက်ခြေလိုက်ပြီးခင်ဗျားတို့နေရာကငရဲတန်ကညီနောင်တော်ပေါ်မှလာဟုမေးမြန်းလိုက်ပါတယ်။ကြီးမုတ်ကရေမောလိုက်ပါတယ်။ခင်ဗျားကကြောက်တော့အသိနေတာဟုသူတို့ကရေတိုင်းကအိမ်တော်ထိုင်ကမခေဘူးဆိုတာကြားမိပါရဲ့ဗျာဟုပြောလိုက်ပါတယ်။အိမ်တော်ထိုင်ဝင်ကတည်ကြည်တဲ့မျက်နှာထားနဲ့သူတို့ကရေတိုင်းကြောင့်တိတ်ထားမယ်ဆိုရင်လေအေးအေးစစ်စစ်ပြန်တော့ဖို့ကောင်းတာပေါ့။အခုလိုနှောက်ရတာတော့ကြောက်တော့ကိုစော်ကားတာနဲ့အတူတူပဲ။ကြီးမုတ်နဲ့စံကွန်းဖိန်တို့ကတဘောကြစွာနဲ့ရေမောလိုက်ပါတယ်။အိမ်တော်ထိုင်ကငရဲတောင်ကတိုင်းနမရဲ့မုံစီသူတို့ကရေးလိုက်ပိုင်ချင်းကစုံမခဲ့တယ်ဆိုတော့မမေ့ဘူးဆိုရင်တော့ခင်ဗျားတို့ကအခုလိုစော်ကားမိတဲ့အတွက်တောင်းမဲ့ဖို့လိုလိုက်မယ်ဟုပြောလိုက်ပါတယ်။တိုင်းနမရဲ့မုံစီဆိုတဲ့နမဲဝကြတဲ့ခံမှာတော့ကြီးမှုနဲ့စံကွန်းဖိန်တို့ကရေမောရနဲ့ချက်ချင်းပင်ရက်သက်သွားလိုက်ပါတယ်။ဒေါတာပင်ထွက်လာကြပြီ။စံကွန်းဖိန်ကကျုပ်တို့ရဲ့အကူကြီးတွေကိုကျုပ်တို့ကလာခဲ့ကြတယ်ဆိုတော့မှတ်ထားပါကိုကြဖို့ခေါ်လိုက်ပါကျောင်းတို့ကြကြဆောက်မနေနိုင်ဘူးကြေလောင်စွာနဲ့អော်ပြောလိုက်ပါတယ်ငရဲတောင်ကအတိုင်းသမားရဲ့မုံစီជីမှုနဲ့စံကွန်းဖိန်တို့ကမူလာကရှောင်းလင်းကြောင်းမှာတိုင်းပညာသင်ကြားခဲ့ကြတယ်ထင်ရှားတဲ့အတိုင်းသမားများပဲဖြစ်ကြပါတယ်တိုင်းတော်ကမှကျင့်လဲကျက်စာရင်းနဲ့တဖြည်းဖြည်းနဲ့စာရိတ်တာတွေပြည့်စည်ပြီးတော့ရွှေရွံလာခဲ့ကြပါတယ်တိုင်းပညာအာကိုနဲ့ထင်ထိုင်ကျခဲ့ပြီးအနောက်ရောင်တိုင်းသမားများရဲ့ဖြစ်ကိုကူပြန်သွားခဲ့ကြပါတယ်တို့ဖြစ်ရန်အပြူရောင်တိုင်းသမားတွေနဲ့မကြခဏအဆိုတလို့ပဲရင်ဆိုင်ပြီးတော့တိုက်ခိုက်ခဲ့ရပါတယ်။သူရိကံရေးတိုင်းပိုင်းရှင်ဟိုချဖုံနဲ့မုံစီဆိုသူတို့ကရင်ဆိုင်ကြတဲ့နေရာမှာမုံစီကရှုံနေသွားကြအောင်တိုင်းတော်ကသားတွေကတိထားကြပါတယ်။မုံစီကခံလိုက်ရတဲ့အဖြစ်ကြောင့်ကြီးမှုနဲ့စံကွန်းဖိန်တို့ကမချေမနှက်ပင်ဖြစ်နေကြပါတယ်။ဟိုချဖုံတုတ်တင်ရှင်းလင်းပြဖို့အတွက်ရေးတိုက်စီကိုလာခဲ့ကြခြင်းလည်းဖြစ်ပါတယ်။ကြီးမှုကဟုတ်တယ်ကျောက်ကွေမုံစီအတွက်သူရတဲ့ကိုပေးဆက်ရလိုက်မယ်ဟုဝင်ပြီးတော့ပြောလိုက်ပါတယ်။အိမ်တော်ထိုင်ကခင်ဗျားတို့နေရာကိုစုံမဖို့ရေးတဲ့ပိုင်ရှင်ကိုယ်တိုင်လာစရာမလိုပါဘူးဗျာ။ကျောက်တရလို့ရှိနေတာပဲ။ကျောက်ပဲတာဝန်ယူပါမယ်။ခင်ဗျားကြီးကြဲလာချင်လား။ကမ်းပြီလေ။ခင်ဗျားကဘလောက်စွမ်းစားရှိလဲဆိုတာကြီးကြသေးတာပေါ့။စကားဆုံးတဲ့ခံမှာတော့အကြီးမှုကလျှက်တစ်ပြက်ခုံပြီးတော့စတင်ပြီးတော့တိုက်ခိုက်လိုက်ပါတယ်။အိမ်တော်ထိုင်ဝင်ကမြေပေါ်မှာအခြေနှစ်ဖက်ကိုခွဲပြီးမြေးမြန်စွာနဲ့ရန်လိုက်ပါတယ်လက်နှစ်ဖက်ကိုရှစ်ကိုကတော့တဲ့ပုံတရံနဲ့ရင်းဝါရှေ့မှာကက်ထားပြီးမှခုံဝင်လာတဲ့ကြီးမှုကိုပြန်လဲပြီးတော့တိုက်ခိုက်လိုက်ပါတယ်အိမ်တော်ထိုင်ရဲ့တိုင်းခွက်ကရှောင်းလင်းချောင်းကသူတော်လက်ဝါတိုင်းခွက်ပင်ဖြစ်နေပါတယ်ရှောင်းလင်းချောင်းထွက်ဖြစ်တဲ့ကြီးမှုကရင်းထိုက်သွားပြီးတော့ကပြရကြရပြီးနောက်ကျုံပြစ်ပြီးပြန်လဲပြီးတော့ခုံထွက်သွားလိုက်ပြီးလက်ဆက်သက်တော့ရှောင်းလင်းချောင်းအတိုင်းပညာတွေကိုခင်ဗျားလက်တက်မြောက်ထားတာကိုဟုပြောလိုက်ပါတယ်အိမ်တော်ထိုင်ဝင်ကကောင်းကျင်လိုက်ပါတယ်။ကျောက်ကခင်ဗျားတို့ထက်ကိုရှင်းနှစ်လောက်စောပြီးတော့ရှောင်းလင်းချားနဲ့ထွက်လာခဲ့တာပါ။ကြီးမှုနဲ့စံကွန်းဖိန်ကိုလှမ်းပြီးတော့ကြည့်လိုက်ပါတယ်။စံကွန်းဖိန်ကမကြည်မနဲ့ပင်ဖြတ်သွားခဲ့ပြီ။သူပြောလိုက်မယုံနဲ့။သူတို့ကနာမည်ကြီးသလား။တကယ်တကယ်အရေးချင်းရှိကြတာမဟုတ်ဘူး။အကူကြီးမုံစီကပြောတယ်။ရှေးတိုက်ပိုင်ရှေးကသူ့အပေါ်မှာအကောက်ကျန်ပြီးတော့နာယူသွားတယ်တဲ့။သူတို့မယုံနဲ့ဟုပြောလိုက်ပါတယ်။ကြီးမှုကလည်းခန်းကိုညှိလိုက်ပါတယ်။စိတ်ချကြောက်မရုံဘူးစကားဆုံးတဲ့ခါမှာတော့အိမ်တော်ထိုင်ဝင်ဘက်ကိုပြန်လှည့်လိုက်ပြီးတော့ကဲတရိပ်ထားပြီးတော့အော်ငါပြီးခေါ်ဝင်တိုက်ခိုက်လိုက်ပါတယ်အခုတစ်ချိန်အနောက်ဘက်ကိုပြန်ပြီးတော့ဆောက်သွားတော့မြင်မဟုတ်မယ်ကိုအိမ်တော်ထိုင်ဝင်ကနားလည်မိလိုက်ပါတယ်ဒါကြောင့်မို့လက်ဝါးထဲမှာအတွင်းအောက်စူးစီးပြီးတော့စီးကြိုတိုက်ခိုက်လိုက်ပါတယ်သူတို့နေရာထိတ်တိုက်ရင်ဆိုင်မိတာနဲ့ကျေလောင်းတဲ့အတန်တဲ့ချက်ကထွက်ပေါ်လာခဲ့ပါတယ်ကြီးမှုနဲ့အိမ်တော်ထိုင်ဝင်တို့ကအနာဘက်ကိုပြိုင်သူပင်ဆုံးလိုက်ချင်ရပါတယ်ကြီးမုတ်ကမျက်နှာပြက်သွားပြီးအိမ်တော်ထိုင်ဝင်က
ကျမတို့ပြန်သွားဖို့ကောင်းပါပြီဟုအထည့်ပြီးတော့ပြောလိုက်ပါတယ်။စံကွန်းဖိန်ကជីမုတ်ကိုជីလိုက်ပြီ။အဲ့ခါမှာတော့ជីမုရဲ့နှက်ခမ်းတာကနေသွေးတွေကရိုစီးပြီးတော့ကျလာတယ်ကိုတွေ့မြင်ရပါတယ်။စံကွန်းဖိန်ကជីမုမေသူ့ရဲ့စကားမဆုံးမီជីမုကလက်ကိုကပြန်လိုက်ပြီ။ကြောက်တွဲပါမမစိုးရိမ်ပါနဲ့ဟုပြောလိုက်ပါတယ်။ဒါမှမဟုတ်သူ့ရဲ့စကားတဲ့မှာတော့မောင်းဟိုက်နွယ်နေတဲ့လက္ခဏ
ကျဲစမိတ်ရှိတဲ့တောင်ခံကိုဒါနဲ့တိကနဲ့ပင်ပြချလိုက်ပြီအိမ်တော်ထိုင်းဝင်ရဲ့ရှိကိုပြချလိုက်ပါတယ်ခင်ပြားဘုံမှာအကျွေးတင်နေပြီဆိုတာမှတ်ထားပါတနေ့ခင်ပြားအကျွေးကိုပြဲပြီးတော့ဆက်ရလိုက်ပြီစကားစုံတဲ့ခါမှာတော့ជីမှုပဲကိုလှည့်ပြီးသွားစုတော်တော်နေရာကထမ်းမှန်တိုက်ခိုက်ဖို့မစင်စားကြတော့ပဲခြားကနေပင်လှည့်ပြီးတော့ထွက်သွားလိုက်ပါတယ်အစောက်ကြွေကဟာတာဘုံအတွက်ဟန်ပြလိ
Asaja Riga, now so to Ajavari. Jimune, Sanguan Penuga. Tango Moni, Limian Swani. Piazin to Ajali Bari. Jimuruga, Tradwabi Piedre. I not hang Wenga. The low embeko Piazza to Abodre, Hang Pian like Bari. Tahemele. Tango Mo Pieta like a Ludusugu. Miane Camaro, Chilang was yet that like Bari. Domina Bobio, Digi to Ali Bari. A good a jay, shall I Ludigaro? Jimune, Sanguan Penugero. Don't like Gugune. Mountolo Shale Lumiam Hojaho, Nala Bido de Bob out Tabari. Jato and Naguegani, it is the same at Tangi near at Tanga. Tango more than I lose a minute camaro. Kita Kunabo shall not be go, Tito Shayo me like Bari. Mamari, Shalia Yatema, Pitana Pit that disore, Tino Gama Georgiane, Kita Kunabo, Yashi Labi Pia Bari. Tanga, it is the same, Time Bido Gene say. Kita Kunapo Jala do Mine Camaro, Tillo and El Winchis Yamalu Robe, Enega Luria, Twala Jaro Mi Pietaho, Nale the Bob out Tabarore, Tula Janet at Music the Maole, Mio Dwake Bari, Tilonga Genes and Mabi, Kita Kunapone, A Not Hay Wenuga, Minaches I Mila Jabari, A Not Hay Wen, Lanapago Sobi, Unio Lai Bari, Tilo Garema Tinjare, Kita Kunapo Joya Larabu, Josu Ware Piahu So Lai Bari. Trigger Yerima, Trigger Bibi Pippe Male, Akuma, Tuya di Bama, Piola Jemme Pippari, Kita Kunaboa, the Yakodia, Gila Jabima, A not hay when Beko Lady Libari, Juaza Soduga, Do Museum when it be hoop your Libari, Lingua Kango near Libari. How dare he? Trigger Yerima, Naro, Trigger the Dabe, Tua Kuma Tuyadalu, Hello, Bio Pionide, Jenna Lurigale, Uga the Sasabe near Libari. Like Hoga? Tilogama, Tisha Lubiola. Tomorrow, some of your abbey piame. Tomorrow, Pianna Gaunilu, throw up a pione jamala. Jenna Luriga, how dare who been talking like Jabari? Juazaga, I not hang well with Gibino. Trigger Yerangani, duty Lilayara. Jodo, that there be man loved up, eh? Gay, she like my shibamale, pure Zama, who me like Bari, I not hang wanga. She baribia. A yeji that gets out of good job, Mamma Lapine body. My sooner, twat when I'm hope I'll be a. Pa, Bello, a yeji that gets out she needed, hola. Hope body, she and I by singer. A say, mammy, while I cook her, Japia be all your like body. Tomorrow, Maduitino, the may yeji that gets out pinned is over your pure. Juasa, yeah, I don't tell you, Saji Libby. Jodo Maduitino la hook me like body. I don't tell you, Wanga, did you that minute? Mamma Hoba, but do go mazoo. Do in my mamma home, I'm a lapine body. Melo Timu, Jodo, do yam up yame. Ain't not hang wanga, gango kaya like body. Mapipao bia, yea, I buy shingam abao. Gay some shoe, Jodo net doing, ah, do yamabo. Sagas on net camaro. The low I see, shall do abo hand be like body. Shall I? Ain't not hang wanga, hand down like body. Juazala, Majazi hands on bio. She said, Bio, shall do like body. I not hang when money I know. Shall I say? Hand down your name. You are the Asian man, then go pay a light party. You are Zaga. Come here at the door, show Dabby. Bibio so soon, let a peck we are light party. I not hang when my boss are woba. La one a petema, a drill, Susie Bido. Be a labio cook and thank I like party. Dudoniaga, take that yes, I meet your name. Wong and a jail on the attendant checker, trap on our cave party.
ไอ้หนอไทยวันนี้ยัวซาโรงาพี่ไอ้ดูเบ้อนาบัยกูสู้ไล่ชาบารีชัวซาห์กางกูเกาไล่บีไอ้หนอไทยงาเฟซูโร่หนอมยาดีดีคาร์โร่เจ้าเย่พี่ดีตายกว่ากูตัดได้ทาบะหูเวียนบีรับพี่ไล่ไปชัวซาห์ละวันนี้ไปกันจ้าชาบะมาเจเน่ลาบารีเจ้าต้องจ้าเคเรียวละวันนี้ใช้บีรอตายไปยังเลจีเคดีหูเทียนชาเล่ไปชัวซาห์สุดเนี่ยไม่แน่แล้วเอาไหมเชียนตัวเย่อูกาอดีกาทาบีรอละวันนี้ใช้บี ตายใครเลยชีดูเป็นเพียบไปอากูแต่เจ้ยัวซาให้ตายใครมูจังจ้าแม่ผัวกังเปลี่ยนแทนในมีเพียเจ้าไอ้โนไทยหวังไงเชื่อไม่ไรไปกับยากยานเนี่ยแล้วก็กาบยาไรบีขณะในบ่าวเบียวแห่ทาไรไปชัวซาไม่มังกรไรบีก็ไม่อาพาเบียวมันเลยไอ้โนไทยหวังไงแต่เพียงหัวชาไรบีเชื่อได้ป่ะเชียวเจ้าตัวเบียวเจ้าจ้าบ่าวไหมและแข่งเบียวตัวไม่ด้วยสุราหรอตัวไปส่งเพียบไปเลยไหมเบียวไรไป ชัวร์จ้าเจนเนตตัวเข้าไปเชื่อใจเหมือนกันยังบีเตอร์บอลตัวไล่ไปกางเลยสุดสกเรียกเขมีอาตัวเบียวกางหน้าเบียเก๋ที่มาสร้างในบาบียาไอโนไทยเหวงะไอเชตินเปียวสูนในเจมเปียวรอไปแต่เราไอซิงแค่ตัวเบียเช่าตัวไล่ไปชัวร์จ้าว่าอะไรเขาดูซิงเปียอะไรเบียวเช่าตัวไล่ไปว่าอะไรเขากะตัวเราเช่าไปลงไม่ยาวตัวเราหมอพ่อไปได้เช่าชินเลยว่าอะไรเจนซินในสุราตียาวพอเท่าไรไม่หูเปียวไล่ไป ชัวร์จ้าไอ้เชิงก็ไล่ไปใส่ฉะเชื่อไล่ไปเชียงอ่ะไปเลยเจ้าว่าตัวเป็นยังไปไล่ไหมตัวรู้กันเปียวโซเนจ้าเซมาไหมแต่เราไอเดียกันเนี่ยรู้ด้วยว่าทว่าลาจ้าเดียวจุ่ยเมียไล่ไปทว่ารู้สึกว่าไอโนไทยเว้ยตัวเองแก่ยัยได้ไปเชียงโฮจ้าพงเนี่ยเชียงชูเนี่ยเชียงยี่ดูเป็นเพียจ้าไปตัวทว่าลาจ้าเดียวเมียได้ข้ามาแล้วกีตาคนอ่ะพอซีเดียไม่ได้เชียงไล่จ้าไปเจ้าตัวใหญ่หนักกันในทันจีเนี่ยเท่าเงาจะพอจะในไม่ไป ใต้ลงกับจะพอจะในไม่ไปใต้ลงก็เดี๋ยวเชี่ยชาไม่ได้ใต้ลงก็ทารุยเชี่ยสายตายไปหูจุ่ยเมียนยาบีเพียไปเท่าลงกับจีนในเซมาไปตัวเองแก่ยัยได้ไปเชี่ยโฮจ้าพงดูกะมีกุญแจสีก็ยาวชิดลาจ้าไปกีตาคนอ่ะพอเนี่ยไม่ได้เชี่ยสายไม่จ้าบีเพียเลยไปตัวเองแก่ยัยได้ไปเชี่ยโฮจ้าพงยังเมียนากะแค่แทนไปดูเตมาในเลยไปกีตาคนอ่ะพอเวจีไลบีเขมีอะไรคุยเฉยๆที่ตามมองเนี่ยทว่าตัวจ้าบ้าหูเจี๋ยหลังสวนเนี่ยมังทองไลปา
ကျွာသားတဘောကြဆွားနဲ့ရှဲမောလိုက်ပါတယ်ရှွာသားကတဘောကြဆွားနဲ့ရှဲမောလိုက်ပါတယ်ဆင်းနဲ့လူတွေကလည်းရှဲမောလိုက်ပါတယ်ရှဲမောတဲ့လူကစီစီပင်ညံသွားခဲ့ပြီခိုးကြဖောင်းကမြင်တာတဲမှာသွားခဲ့ပါတယ်ခင်များတို့ကတိတာမောကနေအခုချက်ချက်ဆင်းသွားပါဒါအချုပ်နောက်ဆုံးပြောချင်မယ်ဟုပြောလိုက်ပြန်ပါတယ်ကျွာသားရဲ့ရှဲမောရာနဲ့ရှဲတန်လိုက်ပြီကျော်တို့ကဆင်းမသွားဆိုရင်တော့ဗျာပူဆက်ဆက်
ye sia ka lai da khmyar a tai bin ya ne chou do maung thau nai mae de la chou a la le chi pi lo chou a ba bya ba ba byo de ho ja phong ga dot dot thain lo ma ya do be a she bet ko hlae pi lo thwa la ka ba de kita khun phong ma lo la a tu mya hu tai lo ka da ri ga khan yu tha ni dai ho ja phong ga le chi ma ya bin phit nei ba de da ja mo tai khai phu dwe song phya lai chin min phit ba de yu a ja ga khmyar a chou do lu su ဘလို့မှမရှင်းနိုင်ဘူးဆိုတာသိလျက်နဲ့သူများအာကိုပြီးတော့ရှင်းချင်တာရဲစရာကောင်းလိုက်တာကျုပ်တို့ကဘုတုကမှကြွရမဆိုင်ဘူးဆိုတာမှတ်ထားစမ်းပါဟိုကြဖုံးကခင်ပြင်းသွားလိမ့်ပါတယ်ရွာသားရဲ့စကားအမှန်နေသည်ဟုဆိုနိုင်ပါတယ်ကိတာခုနှစ်ဖုံးကစိတ်နဲ့တဘောထားထူးဆန်းတယ်လို့သူတို့အသုံးပြုတဲ့အတိုင်းခွက်တွေကလည်းအလွန်ပင်ထူးဆန်းလာလိမ့်ပါတယ်ဒါကြောင့်မို့သူတယောက်တည်းနေနဲ့မိတိနေနဲ့မြရင်ဆိုင်နိုင်မီတော့မဟုတ်ပါဟိုကြဖုံးကခင်ပြောက်ဆုံးမဖို့အတွက်ကြောက်တဲ့အကူကြီးမလို့အပ်ပါဘူးစကားဆုံးတဲ့ခါမှာတော့ရွာစားစီကိုခုံဝင်ပြီးတော့တိုက်ခိုင်းလိုက်ပါတယ်နေအောင်ဟာတာတဲ့ကထွက်ပေါ်လာခဲ့ပါတယ်ခိုးကြဖုံကတိုက်ခွက်ကိုရုတ်သိမ်းပြီးကြပြကြရပြင်အနောက်ဘက်ကိုဆုပ်လိုက်ပါတယ်ဟန်တာလာသူကိုလှဲပြီးတော့ကြေးလိုက်ပါတယ်ရှင်းချူကဟန်တာလာခြင်းပင်ဖြစ်ပါတယ်ရှင်းချူကအရှိဘက်ကိုလှမ်းထွက်လာခဲ့ပြီးရဲလိုက်ပါရှင်သူတို့ကဘာကိစ္စကြောင့်ဒီနေ့ရောက်လာကြတယ်ဆိုတော့အရင်ဆုံးမေးကြည့်တာပိုကောင်းမယ်ဟုပြောလိုက်ပါတယ်ဟိုကြဖုံးကရွာသားဘက်ကိုလှည့်ချင်လိုက်ပါတယ်။ရွာသားကပြုံးလိုက်ပါတယ်။ကျုပ်တို့ကဘာကြောင့်လာခဲ့ရတယ်လဲဟုတ်လား။ခင်ဗျားတို့ကတက်တိုက်ပုံပြီးတော့ကြဲပြီးတော့လုပ်နေတဲ့ကိစ္စကိုတရေရလို့ပေါ့ဗျာဟုပြောလိုက်ပါတယ်။ဟိုကြဖုံးကရှင်းချူလှည့်ချင်လိုက်ပါတယ်။ရှင်းချူကတက်ပြင်းကိုချလိုက်ပါတယ်။ခင်ဗျားတို့ဘာတို့ကပြောတာလဲ။အခုတစ်ချိန်
ชัวร์จ้าตายไปไม่ไล่ไปชัวร์จ้ากันตายแล้วก็มาเลือกไปจัดด้วยสุดละไปร้องมาเลือกไปเนี่ยเป้าจ้าตัวอาชีพแบบนี้ชี้เส้นเปลี่ยวไหลไหมเขมยารู้กันเนี่ยไม่อยากจะตายจีเซนด้วยกันเขมยารู้จะไปเดี๋ยวชีพของคนในสุดละเดียวเจ้ารู้จะไปแบบนี้ป่ะเส้นชัวร์แดงอ่ะเฮ้ยมีรถทัวร์ลากไปไหมเที่ยวงั้นตัวเปลี่ยวในเรื่องการเรียนอาตายน่าเป็นเจ้าเนี่ยไปได้จ้ามุกีตาคนละพอละกัน เชียนชูเนี่ยเชียยูรุกุลกังแต่ชาวตัวตายมาเรื่องกุลกังเรียวประเดี๋ยวอาจารย์ก็จะดูเจ้าตัวแข็งยิ่งได้สิ่งเชียวชีลาแก่เจียมเพียจังเชียไม่ไล่ไปชัวร์ใจเปลี่ยวสกายาโซเลนอ่ะเนี่ยไม่อยากจะเจียเซนเจียจังพี่อามิฮูตัวไม่ไล่ไปเนี่ยไม่อยากจะเจียเซนเจียโซละป้ามีอะไรตัวก็เส้นอะไรเส้นมาบิเชียนชูยังสกายาแดงอ่ะทว่าปอลาดีกูจะไล่ไปเนี่ยเขมียาอยู่อาซาเทนเนี่ยเขมียาไม่สู้ เนี่ยไม่อยากจะเจียเซนเจียเนี่ยไปแต่ไปเหรอลูกจะรอไม่เอาเจ้าก็ยังไม่จับไปเขมียาเจ้าก็ไม่ยอมชี้เอ้ยสิทธิ์ทวดตัวปะชัวร์จ้ากังกูเชียนไล่ไปเจ้าดูอาตุ้มยาเชียนเช่าใจทวดตัวไอ้ทองแสนไม่ใช่เบาเปียเขมียาดูอันนี้อะไรกันมาเบี้ยต้นอาชาแต่จ่าเลยสุระแม่ในบาปก็ชัวร์จ้าก็เชียนชูซาจีไล่ไปเขมียาเชียนเลนเดียเชียนชูหกลาเปียเจ้าก็ไม่อาตีนี่ได้ไหมชัวร์จ้ากังกูเชียนไล่ไป เขมียาคงจะเร็วเจ้าจ้าไม่ไปเลยเปียเขมียาชี้จุดถ่ายเลยรู้เรียบกว่าไปเจ้ารู้กะเขมียาเอาเชียนดูแลจะบอกมาท้าเชื่อมเอาโทรสก้าจ่าเลยขามาแล้วหูจ้าพองะอะคุมาเลยไปโทรมาหน่อยเนี่ยเขมียาเราไปนี่เนี่ยมาแล้วไม่แข็งเอาอะคุจะเชียนทว่าตัวจ้าปะจ้าเว้ยไม่รอเปียวไล่ไปชัวร์จ้าจะบอกจ้าตัวเนี่ยเชียนมาไล่ไปเชียนชูกะหูจ้าพองตัวเจ้าตาวอยู่ไหมหูเปียวไล่ไปตัวสก้าเปียวเนี่ยเชียนมา เว้ยไม่รอไม่เช่าสิรู้แหละจะพอเป็นเพียไปเขาจะพองอ่ะไม่เจอไม่ได้เป็นเพียตัวเก็บไปแต่ให้มาเลยป้ามาไม่เปลี่ยวไปในไรไปเชียนชูงะยัวซ่าเอาจีบีเนาะเจ้าจะมาเลยเปล่าเจ้าดูงะแค่ดูไหนยิ่งใส่เนี่ยละแม่มาไปเจ้าดูเนี่ยผู้บังสาวยังไม่สวยเนาะเล็กแค่จูจูบอกเส้นที่มาไปเจ้าดูน่าเชื่อไม่สวยเนาะเจ้าดูอันยังในมั่งหอบหูเปลี่ยวไรไปชัวร์ซ่ากะเจ้าดูงะทุกทุกเส้นใจเนาะ เส้นเหมือนจะตัดแม่ไม่เปียเจ้าดูเนี่ยเลือดตัวไม่สูบไปไหมเจ้าดูอยากใส่แทนเนี่ยเขมียารู้กันด้วยแม่ไม่ถือมาอู้เขมียารู้กันพอเรื่องเลี้ยวไปไปเดี๋ยวเจนซีนี่เลยสุดแล้วเปียวเปียปะเจ้าดูนี่เนี่ยเส้นเหมือนจะจะกิจจะมาหาวุ่นโอเทนเนาะเช่นเขาไม่แค่มาเอาเปียเช่นทว่าตัวบ้าไหมตัวใหญ่รู้เรื่องอะไรแต่พอตัวใจเห็นเนี่ยอู้ก้าวแต่ใส่ใส่ไปใหญ่ไรจ้าไปเชียนชูกะแต่เป็นโอชาไรบีไว้ในบ้านเลยไม่เปียวตัวไม่เพ
ရှင်ကြီးကကြားဝင်ပြီးတော့ပြောလိုက်ခြင်းပဲဖြစ်ပါတယ်။ကျွာသားအမေပြုံပြုံလိုက်ပါတယ်။ရှားပါတယ်ဗျာ။ကျတော့မောင်းထုတ်နိုင်နေဆိုရင်ထွက်သွားပါမယ်။ကောင်းပြီ။ကျွာသားစိန်ခေါ်လိုက်တင်နေရှင်ကြီးကအရှိတ်ဘက်ကိုလှဲပြီးတော့ထွက်လာလိုက်ပါတယ်။ရှင်ချူကအနာဘက်ကိုစောင်းလိုက်ပြီ။ရှင်ကြီးကိုတားစင်းလို့ရမြင်မဟုတ်ဟုနားလေထားလိုက်ပါတယ်။ဒါကြောင့်မို့စိတ်ကိုလျှော့ချလိုက်ခြင်
ไม่สวยอย่างนี้ตัวเราสมาเป็นอะไรเสียมาหูตัวอีทูไปเลยไปชัวร์จ้าไม่เปลี่ยนเปลี่ยนเลยไปเขมียะเลยไปยัยมันละเขมียะเลยไปแล้ววางตายไว้ท่าพี่ไม่กินเลยหรอจ้าไม่ไปแต่ตัวเองยังไรไปเช่นเนี่ยบางวิโรจ้าเราถูกดำเข้าไปเช่นเนี่ยลูกเจ้าก็สู้ดำไหวพี่ป้าเชี่ยยี่ก็โจ้ได้ถอดตัวเลยไปชัวร์จ้าก็เจ้าก็เขมียะรบอยู่มาตีอาเมลูตีอาหอบุสราเลยมีเมียมาถ้าป้าเจ้าตีเช่นเนี่ยกี่เจ้าเป็นลาบไปพงนาพงนายาวส่ง
ရှေ့ရီကတော့တာမထိန်နိုင်တော့ပဲတိတ်ပြီးတော့အောင်ငါပြီးစားတယ်ပြီးတော့တိုက်ခိုင်းလိုက်ပါတယ်သူကလဝါကိုဆန်ထုတ်လိုက်တဲ့နေလေးဝင်လိုက်တခုကဖြစ်ပေါ်လာခဲ့ပြီးရွာသားစီကိုတိုးဝင်သွားလိုက်ပါတယ်ရွာသားကမြေပေါ်မှာကျင်းတစ်ဖက်ကိုမြေမြန်စွာရက်ပြီးလဝါနှစ်ဖက်ကိုပြန်လှည့်ပြီးတော့တွန်းထုတ်လိုက်ပါတယ်ဝေါကနဲ့ကျေလောင်တဲ့အတန်တဲ့ချက်ကထွက်ပေါ်လာခဲ့ပါတယ်ရှေ့
ဒီကွယ်လက်တဲမှာအရှက်ရည်နဲ့ရွာသားတို့နဲ့ရောက်တာတဲကြီးမဲကြီးနဲ့ရှင်ပြန်ပြန်နဲ့ကျဲရည်ခဲ့ပါတော့တယ်။
ရှင်ရဲ့မျက်နှာတည်ကြည့်ပြီးတော့လေးနဲ့နေလေးပြီ။ရွာသားကလည်းပူကဲ့နေတဲ့လက်ဝါနဲ့သူ့စီကိုစာကြည့်နေလိုက်ပါတယ်။တခဏကြာမှတော့တော်တော်များများဥကောင်းပေါ်ကနေအငွေတထောင်ထောင်နဲ့ထွက်ပေါ်လာပါတော့တယ်။ရွာသားရဲ့မျက်လုံးတွေကရရဲ့နှီးလာခဲ့ပြီ။တကူလုံးကလည်းစက်ကနေပင်တုံခါသွားခဲ့ပါတယ်။အချိန်လေးကိုစာကြည့်နေတဲ့ဝါလက်ခေါက်တို့လူစိုးရဲ့မျက်နှာထဲမှာစိုးရိမ်ပူဝဲနဲ့အရရောင
Adiwo Jalai Pari. Alongaro, Sagada and Trapo Layasio, Lambido Jalai Pari. Ray Kamaro, Telo Enegani. Luniaga, Lambido Twalaja, they would do me like Pari. Tog Dema, Wombulori, and Ejo, Trapila and Mangli Bala. Tailonga, looking at me, she yoked me like Pari. Memari, Telo Enegani, Twalaya Luniagaro, Mangli Diane, Mosem Wishilia Swashide, a poor Robin Piapari. To Manglea, tell on it to his own mude, Mangle in Piapari. Along a Mangle who wants it near Japari. Manglegaro, Miguelama, yes, I need Jari. Shayine, Yasado with a lamb in a tea like Pari. To Manga, Mosa ship who pecko labby. Babatute, Dronia, Piampi be like Bahu, pure like Pari. Mosa wish it a poo, do tinga, gango near like Pari. Come out, Kemali. Sagaso ne camaro. Miguelasio, Catadrabe, Lambido Twalai Bari. Shayin at Yuazaruga, Shambia Nija Sabin. Shuaza and the Bubogani, Chuadi Chui Baduga, Social Lakabi. Shuaza, Minagara, Jayabin, Nini Lay Baby. Adua Champion at Niama. A total go Yashini Bipiatan, Tina Bari. A Chenio Giatima. Shayiga, the Pipine. A Dazi Yala Boshini Bari. Mose Mushi, a poor Dutinga. Miguelasio, Shadwadio, Dreamia at Camaro. Walakoka, Lalo Shishabi, Pietuabi. She balam lule. Opioine, a shebeco, lent rat lake body. Dumo, linguina head down like body. Walako, Ninja Zama. Dutinga, Taipo, shed that dwell. Tazimia do Pipio. Shuazale, Jali, a yenai duana jow. Gans water bob out tabari. Walakoka, Mizimina bin Pietuane body. Taimele, get up on a porema. A tajis on Pieta, linguia sago. မဖေးရှားလို့တဲ့အတွက်အတာပင်ညင်နေလိုက်ပါတယ်သူထင်ကမြေခွက်လက်ကိုရှောက်သွားပြီးဖြစ်ပါတယ်ရှယ်ရင်နဲ့ရွာစားတို့နေရာရဲ့အနီးမှာရက်ပြီးတော့လက်ထဲမှာကင်လာတဲ့မြင်းနေတဲ့နဲ့တွားစင်အုံငါပြီးတော့ဖြက်ကနေပင်ရိုက်ချလိုက်ပါတယ်ဝီကနေတဲ့နဲ့ချက်ကထွက်ပေါ်လာခဲ့ပြီးမြင်းနေတဲ့ကရှယ်ရင်နဲ့ရွာစားတို့ရဲ့ထိတ်ကနေလက်နှစ်ဖက်ကိုကြားရသွားတဲ့နဲ့ထပ်ပန်းကျိုးသွားနေပါ
ပြန်ပြီးရလူကလွန်သွားမှာပဲအဒီအများလာပါတယ်။ကြောင်ဝင်ပြန်ပြရတဲ့လူကလွန်သွားမှာပဲအဒီအများလာပါတယ်။ကြောင်ဝင်မတက်ပါကတောက်ခပင်ရှောက်နိုင်ပါသေးတယ်။အခုတော့သူထင်ကအပြန်လဲစည်းစည်းနဲ့လက်ဝါနှစ်ဖက်ကအသွင်ရတွေကိုမြေရိုက်တံပေါ်ကူပြန်ပို့ဆောင်ပေးတဲ့အနေနဲ့လူချင်းခွဲခြားလိုက်ခြင်းပဲဖြစ်ပါတယ်။ရှေ့ရည်နဲ့ရွာစားတို့ကအနာဘက်ကိုဆုတ်သွားကြတယ်လို့သူကလည်းမြေရိုက်တံကို
ตัวถิงอ่ะเมื่อไรอันนี้เปลี่ยนเสียตัวไปมันเราไม่ใช่เปลี่ยนเสียในไล่ไปเสียยี่ก็ย้อนซาบ้าตัวถิงอ่ะจะเอารอเปลี่ยนจีไล่ไปเสียยี่ก็ไม่สวยตัวถิงอ่ะตัวเอกสารมาส่งมีเมื่อไรฮะจะมาด้วยเยสันตายขยันรำอยู่จะมาไม่รู้ลาบ่าวเสียหุบเปลี่ยนไล่ไปเสียยี่ก็แต่เพียงอุชาไล่ไปจ้าซาก็เสียยี่ก็เชยซงก็ส่งมีซาจีไล่ไป เขมียาเจ้าหน้ามิวใจกูยังนอนต้องยอดใจกับมองใส่ชิมเข้าลาบยาหุบมีเมียลาเกย์ไปตัวถิงอ่ะกางกุญแจลายไปเข้าไปเปล่าแต่พี่ชัวซาก็ไม่เลยไปกูเลยลายไปไม่เลยอ่ะชัวตาซวนเนี่ยเปลี่ยวลายไปจะมาเจ้าหน้ามิวใจเอ็ดมีเจ้าอยู่ป่าเชื่อกูกูไม่เสพเปลี่ยวลายไปชัวซาเอ็ดมีนาเรามาทุ่งชาเรียยังดูกับพี่ปอลาเกย์ไปเช่นเช่นไหมแล้วนั่นไปกูสบาย ตะเคียนมาเลยลีซ่าไปเลยพี่เอาพี่เอาอะไรไปเจียยูกะกีตาร์คนนั้นพอตะเคียนรู้ตัวเลยพี่เดี๋ยวพอพี่เอามาเจอขนาดชิจูพี่เอาส่งแกบัวอะไรเช่ตะเคียนพี่เอาอะไรพี่ตะเคียนว่าเช่กีตาร์คนนั้นพอสู้บ้ามีเนาะตายใครไม่สวยเนาะคู่แค่ไหนเนี่ยดูอะตายเราก็ดูคุณลงมาง่ายเอาแต่มาบัวบุลุพี่เอาแกไปเอาคุณลงตัวยาวแล้วเว้นตาไปเช่ชัวร์ซะเจเนตตัวแกไปเจเลยมีใจเจเหงา
ตายนอกกาเรมาเช่นเช่นตาจอจาเรตายไทยดีเดียวเป็นเพียบไปเจ้าเลยมีใจกูรังงะทอพอชีจูรุสุเรด้วยชัวซาเจเนตัวเจเป็นเพียบไปชัวซากะอุกาอุตสัตย์เนี่ยยิ่งเจ้าเลยมีใจกันเลยแต่แกหัวจีนอยู่ลิซาไทยเด็กปกุยเดียบไปเจ้าดูกะมีใจอยู่นกุสัตตาลายไปนะลูกเปียวไปบาบยาหูเปียวลายไปเจ้าอยู่เหยียบเมียนนากะยูยอตัวแกไปเพื่อไปส่งตัวไปเช่น เปียวไปเนาะกังกุงเงาไรไปเปียไม่มีอะไรเลยสักอย่างจ้าเลยด้วยจ้าอยู่อาซาก็เป็นสาวหน้าเป็นเพียตัวเลยไปเอเชนิวเศร้าใจในใจว่าอะไรเขาดูอะไรแล้วเราเชื่อใจเป็นเพียตัวจ้าไปเลยงงเงาเชี่ยวตัวลาบิเจ้าเลยมีใจอยากส่งตัวไปเนาะแต่แค่มาเลยเปียวละแม่ไม่ละเจ้าดูน่าจะรวยละมีอะไรเปียหูไม่ไรไปเจ้ายิ่งยุ่งกันเพื่อไปส่งตัวละแม่มาไว้เชี่ยฮะเป็นลูกยองกันเลยส่งตัวเลย เมื่อใจอ่ะจะทำมีเจ้าใหม่เก่าเนี่ยลูดี้เอาสุดละเจ้ารู้ว่าตีทาร์ไปเจียยูกะแต่เพียงโอชาไล่ไปเพื่อไปอ่ะลูดี้อะไรเชื่อไม่ตัวละว่าเชี่ยพี่ชัวร์จ้าลูกเนี่ยเป็นเชี่ยยูไม่เพียงมาเลยกีตาร์คนนั้นพอสั่งงะเอเชี่ยไปกูตัวละจ้าไล่ไปเจียยูกะเพื่อไปอ่ะช่วยทาร์เชี่ยอะไรเชื่อเจ้ากวนลงตัวไปเชี่ยพี่ กีตาร์คนนั้นพอเจริญสวนเนี่ยออนไลน์จะไปตัวเราอะมีเสียงเนี่ยนะเปียตัวจะไปเจริญเลยมีใจเปลี่ยนเลยช่วยท้าเชิญและเชิญกูไม่ตัวที่โซเลียนโซเลยอ่ะด้วยอ่ะอารมณ์ยังเอาหน้าเที่ยวเวียนาลีพาร์เลยโปรยจำยาเช่โปรยจำยาด้วยคู่เตะเสบิแค่เด็กแสดงลีกันเนาะสายตัววันน่าเอางี้เรื่อยไปนะตัวเชียร์เราอ่ะมีอะไรตายแสดงกันเลยอ่ะไปจะชาวเว็บเพียบไปเช่แสดงไปด้วยเลยเจ้าเช่นในตีเดียบไปเนาะจะมาเรียกตายเดี๋ยวได้เหมือนเช่นในการนี้ไปด
ပရိုဂရမ်များလုံးကစောင့်မျှော်လို့နားဆင်ပေးပါအောင်ရှင်။နားဆင်ပေးခဲ့ကြတဲ့ပရိုဂရမ်များလုံးပဲယောဂအနေရွယ်ကင်းရှင်းပြီးတော့ပျော်ရွှင်စရာကောင်းတဲ့နေရာတွေကိုပဲအဆင့်ထောင်ရပိုင်ဆိုင်နိုင်ကြပါစေရှင်။အားလုံးကျေးဇူးတင်ပါတယ်ရှင်။